ܒܢܝ̈ ܐܘܡܬܝ ܡܘܚܒ̈ܐ، ܡܢܕܪܫ ܩܕܡܬܘܟܘܢ ܒܪܝܟܐ. ܐܝܩܪܐ ܓܘܪܐ ܝܠܗ ܕܡܩܪܒ ܠܗ ܕܐܗܐ ܚܘܪܙܐ، ܚܘܪܙܐ ܕܒܐܬܝܐ ܝܠܗ ܡܢܕܪܫ ܠܐܟܐ ܡܢ ܣܬܘܕܝܘ. ܒܢܝ̈ ܐܘܡܬܝ، ܐܚܪܢܐ ܒܕܐܗܐ ܚܘܪܙܐ ܐܢܐ ܒܥܝܢ ܥܒܪܢ ܚܕ ܪܝܫܐ ܠܨܒܘܬܢ ܩܕܝܫܬܐ ܐܫܘܪܝܬܐ. ܐܫܘܪ̈ܝܐ ܕܝܢ ܟܠܘܟܘܢ ܝܕܥܝܬܘܢ، ܝܥܢܝ، ܐܕܝܐ ܗܘ ܡܢܕܝ ܒܘܫ ܠܚܝܡܐ ܝܠܗ ܩܕ ܥܡܐ ܕܝܢ ܠܒܚ ܥܠܘܗ ܘܦܠܚ ܥܠܘܗ ܝܠܗ ܐܗܐ ܚܩܘܝܬܢ. ܐܢ ܐܚܪܢܐ ܟܠܝܗܝ ܝܢܐ ܡܒܠܟܬܘܟܘܢ ܒܢܝ̈ ܐܘܡܬܝ ܒܡܢܕܝܢ̈ܐ ܩܕ distract ܥܒܕܝ ܠܘܟܘܢ. ܐܝܘ ܐܘܦ ܚܘܟܡܐ ܥܒܕܝ ܠܗ، ܡܢ ܚܘܟܡܐ ܚܕ ܓܗܐ ܚܕ ܥܠܡܐ ܒܥܝ ܠܗ ܥܒܕܝ ܠܗ distract، ܡܒܠܟܝ ܠܗ ܒܚܕ ܡܢܕܝ ܐܚܪܢܐ. ܩܕ ܡܘ، ܩܕ ܗܘ ܡܢܕܝ ܕܝܠܗ ܐܢܢܩܝܐ ܡܢܫܝ ܠܗ. ܪܝܫܐ ܕܐܢܫ̈ܐ ܡܒܠܟܝ ܠܗ ܒܚܕ ܡܢܕܝ ܕܠܐ ܝܠܗ ܐܢܢܩܝܐ. ܠܝܬ ܠܗ ܚܕ ܝܘܬܪܢܐ. ܠܐܟܐ ܝܥܢܝ ܟܠ ܚܕ ܐܫܘܪܝܐ ܗܘܐ ܗܘ ܡܢܕܝ ܕܒܥܐ. ܐܘܢ ܐܝܢ ܟܠ ܡܢܕܝ ܝܠܗ. ܐܘܡܬܢ ܩܐ ܪܒܐ ܥܕܢܐ ܒܢܝ̈ ܐܘܡܬܝ ܐܚܢܢ ܐܗܐ 2635 ܫܢ̈ܐ ܐܬܘܪ ܢܦܝܠܬܐ ܝܠܗ. ܓܘ ܚܝܠܐ ܗܘܝܢܐ ܒܐܬܝܐ ܒܪܝܫܗ. ܘܐܝܢܐ ܗܡܫܐ ܗܘܝܢܐ ܓܘ ܕܐܗܐ ܬܚܡܢܬܐ، ܠܐ ܟܠܗ. ܡܬܚ ܬܢܚ ܒܘܫܝܘܬܐ ܗܘܝܢܐ ܬܚܡܘܢܐ ܩܕ ܐܬܘܪ ܡܕܥܪܝ ܠܗ. ܣܒܒ ܐܗܐ ܡܙܒܛܬܐ ܝܠܗ ܚܪܬܐ ܪܒܐ ܐܝܟ ܦܪܫܝܐ ܟܡܐ ܓܗ̈ܐ ܚܘܟܡܐ ܬܘܠܩܬܐ ܗܘܐ ܚܪܬܐ ܡܕܥܪܬܐ ܗܘܐ ܠܗ. ܫܒܥܐ ܬܡܢܝܐ ܓܗ̈ܐ ܢܦܝܠܬܐ ܝܠܗ، ܐܝܢܐ ܩܝܡܬܐ ܝܠܗ. ܕܝܢ ܚܕ ܓܗܐ ܢܦܝܠ ܠܗ ܘܠܐ ܩܝܡ ܠܗ. ܡܘ ܝܠܗ ܥܠܬܐ ܕܐܗܐ ܡܢܕܝ ܒܢܝ̈ ܐܘܡܬܝ؟ ܠܐܟܐ ܥܡܢ ܗܘܐ ܪܒܐ ܙܗܝܪ ܥܠ ܕܐܗܐ ܡܢܕܝ. ܡܘ ܬܚܡܢܝܬܘܢ ܒܕܐܗܐ ܚܐܪܘܬܐ ܕܐܟܝ ܝܠܗ ܝܥܢܝ؟ ܝܥܢܝ ܚܕ ܐܫܘܪܝܐ، ܚܕ ܐܫܘܪܝܬܐ ܝܬܝܒܐ ܝܢܐ ܒܫܬܝܐ ܟܝܐ، ܒܐܟܠܐ ܝܢܐ ܚܕ ܪܡܫܐ ܛܥܡܬܐ، ܝܢ ܟܘܬܪܐ ܚܕ ܓܗܐ ܬܚܡܘܢܐ ܝܢܐ ܒܘܬ ܐܬܘܪ، ܒܘܬ ܐܫܘܪ، ܒܘܬ ܐܣܝܪܝܐ، ܕܝܠܗ ܙܒܛܢܬܐ. ܡܘ ܬܚܡܢܝܬܘܢ؟ ܡܘ ܝܠܗ ܡܥܢܝܐ ܕܚܐܪܘܬܐ، liberty؟ ܕܐܟܝ ܝܠܗ ܒܗܪܐ ܩܐ ܥܝܢܘܟܘܢ؟ ܕܐܟܝ ܝܠܗ ܒܗܪܐ ܩܐ ܥܝܢܘܟܘܢ؟ ܗܕܟܐ ܝܠܗ liberty، ܚܐܪܘܬܐ ܘfreedom. ܕܐܟܝ ܝܠܗ ܗܘܐ ܘoxygen ܩܐ lungs، ܟܘܕܐ ܕܝܘܟܘܢ ܓܪܫܝܬܘܢ ܢܦܣ. ܘܕܐܟܝ ܝܠܗ ܚܘܒܐ ܩܐ ܠܒܐ. ܗܕܟܐ liberty ܝܠܗ ܩܐ ܪܘܚܘܟܘܢ، ܩܐ ܓܢܘܟܘܢ. ܚܐܪܘܬܐ ܝܠܗ ܗܕܟܐ. ܠܐ ܝܠܗ ممكن ܚܕ ܥܡܐ ܕܐܝܬ ܠܗ ܟܠ ܥܕܬܐ ܘܠܫܢܐ ܘܟܠ ܡܢܕܝ، ܗܘܐ ܩܘܠܐ ܕܥܡܐ ܐܚܪܢܐ. ܦܐܫ ܟܘ ܡܢܕܝ. ܒܚܙܝܐ ܝܬܘܢ ܪܒܐ ܐܝܬܠܢ ܥܠܢ̈ܐ، ܥܕܬ̈ܐ. ܐܢܐ 47 ܫܢ̈ܐ، 48 ܫܢ̈ܐ ܫܬܝܩܐ ܝܢܐ. ܝܐ ܐܡܪܝ ܐܬܘܪ̈ܝܐ ܝܘܚ، ܝܐ ܐܡܪܝ ܦܠܚܐ ܝܢܐ، ܐܝܢܐ ܠܐ ܡܕܟܪܝ، ܠܐ ܒܘܝܢܐ، ܠܐ ܗܡܙܡܬܐ ܩܕ ܐܬܘܪ ܒܥܝ ܠܗ. ܒܠܐ ܬܢܝ عراق ܓܪܓ ܝܗܒܬ ܠܗ ܚܩܘܝܬܢ. ܠܐ ܥܒܕ ܠܗ ܫܘܠܐ. ܪܙܝ ܝܠܗ ܡܣ ܩܘܪܕܝܐ ܡܘܩܡ ܠܗܘܢ ܠܐܪܒܥܐ ܐܒܗ̈ܬܐ ܟܝܢܐ ܩܐ ܓܢܗ، ܩܡ ܗܘܝ ܠܗܘܢ ܐܢܝ ܐܬܪܐ، ܐܝܢܐ ܐܢܐ ܕܝܢ ܪܙܝ ܝܢܐ ܒܕܗܘ ܡܢܕܝ. ܒܘܫ ܓܪ ܡܢ ܕܐܢܝ ܒܬܝܒܐ ܝܢܐ. ܒܬ ܐܢܐ ܓܘ ܓܠܘܬܐ ܐܡܪܐ، ܠܐ، ܐܚܢܢ ܗܕܟܐ ܦܠܚܚ ܘܥܒܕܚ ܘܫܘܠܐ، ܗܠ ܡܘܠܢ ܙܘܙ̈ܐ ܡܛܪܨܚ ܬܠܬܐ ܓܘܕܢ̈ܐ ܐܚܪ̈ܢܐ ܕܘܟܢ̈ܐ. ܐܢܐ ܡܘܬܫܪܟܘܝܬ̈ܐ ܝܢܐ. ܚܕ ܐܢܫܐ ܕܗܘܐ ܬܫܪܟ ܐܢ ܡܢܕܝܢ̈ܐ ܗܘܐ ܠܗ. ܐܚܪܢܐ ܥܠܡܐ ܠܐ ܗܘܐ ܪܫܐ. ܩܐ ܗܕܟܐ Justice League of Assyrian Genocide ܒܢܝ̈ ܐܘܡܬܝ. ܐܝ ܒܬ ܥܒܕܐ ܫܘܠܢܐ ܥܓܒܢܐ. ܝܥܢܝ ܐܝ ܬܡܙܬܐ. ܐܚܬܝܢ ܐܢܐ ܡܘܬܒܐ ܝܢܐ ܚܕ ܫܚܬܐ ܒܪܫ ܥܡܐ ܐܬܘܪܝܐ. ܐܝܟ ܗܘܐ ܗܕܟ ܚܠܝܡܐ ܚܕ ܓܪܕܐ. ܗܠ ܐܬܘܪ̈ܝܐ ܒܥܝ ܦܠܛܝ ܪܫܝܗܝ، ܦܠܛܝ ܠܢ ܗܠ ܡܬܝܒܐ ܝܢܐ ܒܪܫܝܗܝ، ܒܚܠܨܐ ܝܢܐ ܚܕ ܫܚܬܐ. ܐܢܐ ܝܢܐ شوائب. ܐܢ ܫܚܬܐ ܓܘ ܥܡܐ. ܟܠܗ ܦܝܫܝ ܬܘܡܙܐ. ܐܝ ܕܐܗܐ ܫܘܠܐ Justice League ܝܠܗ. ܗܠ ܐܗܐ conference ܫܩܠ ܓܘ ܝܦܢ ܙܐ ܚܘܟܡܐ ܐܫܘܪܝܐ ܒܣܪܓܘܢ ܕܒܚܫܒܬܘܢ، ܝܥܢܝ ܠܐ ܒܬ ܗܘܝ ܠܗ ܦܘ security intelligence، counter intelligence، ܠܐ ܟܠ ܒܬ ܗܘܝ. ܠܐܟܐ ܝܘܡܐ ܠܐ ܫܒܩܝ. ܪܝܙܐ ܐܗܐ ܝܠܗ، security ܐܗܐ ܝܠܗ، ܐܠܗܐ ܐܗܐ ܝܠܗ. ܐܠܗܐ ܡܢܕܝ ܒܥܝ ܠܗ. ܕܪܩܘܒܠ ܣܛܢܐ ܝܠܗ. ܐܢܝ ܕܝܢܐ ܥܒܕܐ ܫܘܠܢ̈ܐ ܥܠ ܥܕܬܐ ܝܢܐ ܣܛܢ̈ܐ. ܟܝܢܐ ܝܢܐ ܩܐ ܡܬܘ̈ܬܐ ܓܢܝ، ܚܙܝ ܡܐܝܟܐ ܡܬܘ̈ܬܐ ܐܬܝ ܠܗ أصله، ܡܢ ܡܬ ܓܒܐ ܝܢܐ، ܐܢܝ ܡܬܘ̈ܬܐ ܝܢܐ ܒܓܢܒܐ، ܘܠܕܘܝ. ܐܝܢܐ ܠܐ ܩܐ ܪܒܐ ܥܕܢܐ ܐܚܪܢܐ. ܐܝ ܒܬ ܟܠܝܐ. ܦܘܠܚܢܐ ܒܬ ܗܘܐ ܐܚܟܝ ܩܐ project ܒܘܫ ܓܘܪܐ ܕܝܠܗ ܣܘܪܝܐ، ܐܬܘܪ. ܦܐ ܠܐܟܐ ܝܠܗ ܒܢܡܬܝ ܐܝܟ ܗܘ ܫܝ ܡܝܢ، ܩܕ ܝܗܘܐ ܡܘܥܒܕ ܠܗ ܩܐ ܒܝܬܢܡ ܒܢܡܬܝ، ܟܕ ܫܩܠ ܠܗ independence، ܚܐܪܘܬܐ، ܐܡܪܐ ܫܘ ܡܢܕܝ ܠܝܬ ܒܘܫ ܚܠܝܐ ܡܢ، ܒܘܫ ܛܝܡܢܐ ܡܢ independence، ܝܥܢܝ ܚܟܡܬܐ ܠܓܢܐ ܘliberty، ܚܐܪܘܬܐ، ܙܐ ܡܘ ܐܡܪ ܠܗ. Yes. ܐܟܐ ܒܝܬܢܡܝܐ. ܡܠ ܫܘ ܡܢܕܝ ܠܝܬ ܒܘܫ ܛܝܡܢܐ ܡܢ independence ܘliberty. ܬܘܙܝ ܐܠܗܐ ܗܕܟܐ ܝܠܗ، ܐܠܗܐ ܐܡܪܐ، ܐܢܐ ܒܪܝܘܟܘܢ ܝܘܢ ܚܐܪ̈ܐ. ܐܝܬ ܠܝܬܢ ܚܕ ܓܒܐ ܐܙܠ ܚܟܡ ܠܚܕ ܓܒܐ ܐܚܪܢܐ. ܚܕ ܡܠܬ ܚܟܡ ܠܚܕ ܡܠܬ ܐܚܪܬܐ ܘܓܙܐ ܠܗ. ܚܐܪܘܬܗ ܫܩܠܐ ܠܗ. ܐܙܕܘܬܗ، ܚܝܘܬܐ ܕܥܠܡܐ ܫܩܠܐ ܠܗ. ܡܘܪܐ ܠܗ ܚܘܬ ܙܕܘܥܬܐ. ܐܠܗ ܕܩܪܐ. ܐܝܓܗ ܠܐܟܐ ܝܠܗ ܒܢܡܬܝ، ܚܐܪܘܬܐ ܝܠܗ ܪܒܐ ܚܠܝܬܐ، ܝܠܗ ܐܝܟ ܕܗܘ oxygen، ܦܐ ܐܝܟ ܒܗܪܐ ܩܐ ܥܝܢ̈ܐ، ܐܝܟ oxygen ܩܐ lungs، ܘܐܘܦ ܙܐ ܝܠܗ ܐܝܟ ܚܘܒܐ ܩܐ ܠܒܐ. ܕܐܟܝ ܝܢܐ ܚܘܒܐ ܩܐ ܠܒܐ، ܕܐܟܝ ܝܠܗ مثلا ܒܗܪܐ ܩܐ، ܝܚܙܝ ܒܗܪܐ ܝܠܗ ܩܐ ܥܝܢ̈ܐ. ܥܝܢܐ ܣܢܝܩܐ ܝܠܗ ܗܘܝܐ ܒܗܪܐ ܩܕ ܚܙܝ. ܘܕܐܟܝ ܝܠܗ ܩܕ ܐܘܦ ܙܐ lungs، ܐܢܐ ܟܘܕ̈ܐ ܕܒܪܢܫܐ ܣܢܝܩܐ ܝܢܐ ܠoxygen. رئتين، رئات. ܐܘܦ ܙܐ ܠܒܐ ܣܢܝܩܐ ܚܘܒܐ، ܫܘܠܗ ܝܠܗ ܚܘܒܐ. ܗܪ ܗܕܟܐ liberty، ܚܐܪܘܬܐ، ܐܙܕܘܬܐ، ܝܠܗ ܩܐ soul، ܩܐ ܪܘܚܐ ܕܒܪܢܫܐ. ܗܪ ܗܕܟܐ ܕܐܟܝ ܕܐܡܪܝ، ܝܠܗ ܚܐܪܘܬܐ ܐܢܢܩܝܬܐ ܩܐ ܪܘܚܐ ܕܒܪܢܫܐ. ܩܐ ܪܘܚܐ، ܩܐ soul. ܪܒܐ ܡܢܘܟܘܢ ܒܬ ܬܢܝܬܘܢ ܐܟܐ ܕܐܟܝ ܝܠܝܦܐ ܠܕܐܗܐ ܚܝܘܬܐ، ܝܠܝܦܚ، ܝܥܢܝ ܓܘ ܕܐܗܐ life، ܝܠܝܦܚ ܠܕܐܗܐ، ܐܚܢܢ ܠܚܝܘܬܐ، living. ܘܕܐܟܝ ܒܚܝܐ ܓܘ ܐܡܪܝܟܐ، ܓܘ ܝܘܪܘܦ، ܕܘܟܢ̈ܐ ܐܚܪ̈ܢܐ ܫܘܠܐ. ܐܝܢܐ ܠܐ. ܐܬܢ ܠܐ ܝܠܗ ܩܕ ܝܠܝܦܐ ܝܘܬ ܘܥܕܬ ܥܒܝܕܬ living، ܚܝܘܬܐ، ܐܢܬ ܥܕܬ ܥܒܝܕܬ ܠܚܘܒܐ، loving، ܡܚܒܬܐ. ܐܢ ܐܢܬ ܝܠܝܦܐ ܝܘܬ ܠܡܚܒܬܐ، ܒܣ ܐܢܬ ܓܪܓ ܡܚܒܬ ܠܗ ܐܬܘܪ. ܡܚܒܬ ܠܗ ܕܒܚܐ ܕܓܢܘܟ، ܩܐ ܚܐܪܘܬܐ ܕܥܡܘܟ. ܠܐ ܗܘܬ ܚܕ ܩܟܚܟܝ، ܚܕ ܓܢܒܐ، ܚܕ ܛܠܢ ܕܦܝܠܡܐ، ܕܘܓܠܐ، ܥܠܕܝܢܐ. ܦܐ ܒܚܕܟܡܐ ܚܕ ܓܒܪ̈ܢܐ، ܣܒܒ ܐܢܝ ܝܘܠܦܢܐ ܒܢܡܬܝ ܒܨܘܪ ܝܠܗ. ܒܚܕܟܡܐ ܥܠܡܐ، ܒܬܪ ܬܠܬܐ ܚܒܪ̈ܢܐ ܣܘܪ̈ܐ ܟܐ ܗܘܝ ܥܠܕܘܝܐ. ܐܝܢܐ ܐܚܢܢ ܐܬܘܪ̈ܝܐ ܒܢܡܬܝ ܝܘܚ ܒܘܫ ܙܘܕܐ ܐܬܚ ܠܕܐܗܐ ܓܒܐ، ܠܕܝ ܓܒܐ ܕܬܚܡܢܬܐ ܕliberty، ܕܚܐܪܘܬܐ، ܚܐܪܘܬܐ ܕܥܡܐ ܐܫܘܪܝܐ. ܕܐܟܝ ܕܐܡܝܪܝ ܒܢܘܡܬܝ ܐܚܢܢ ܐܚܟܝ ܥܡܐ ܐܫܘܪܝܐ concentrate ܥܒܕܐ ܠܕܐܗܐ ܚܐܪܘܬܐ ܒܢܡܬܝ، ܘܐܚܢܢ ܒܢܡܬܝ ܐܢܐ ܝܘܢ ܚܘܪܙܐ ܚܘܪܙܐ ܐܗܐ ܡܢܕܝ ܗܡܙܘܡܐ ܥܡܘܟܘܢ ܠܕܐܗܐ ܡܢܕܝ، ܠܕܐܗܐ ܚܐܪܘܬܐ ܕܥܡܐ ܐܫܘܪܝܐ. ܐܚܢܢ ܙܐ ܗܘܝ ܠܢ ܒܝܬ ܓܢܢ، ܒܝܬ ܡܥܡܪܐ ܕܓܢܢ. ܠܐܟܐ ܐܢܐ ܒܥܝܢ ܒܢܘܡܬܝ ܐܚܪܢܐ ܩܕ ܠܐ ܡܪܝܚܢ ܥܠܘܟܘܢ، ܡܢܕܪܫ ܚܕ ܓܗܐ ܚܕ ܩܫܐ ܐܬܘܪܝܐ ܒܫܢ̈ܐ، 90 ܫܢ̈ܐ، ܓܘ ܒܝܬܗ، ܒܝܬܗ ܩܘܪܒܐ ܠܥܘܡܪܐ، ܓܘ ܚܕ ܡܬܐ مثلا ܬܢܐ ܚܕ 200 ܒܬܘ̈ܬܐ ܝܠܗ. ܐܝܓܗ ܐܝܬ ܗܘܐ ܬܪܝ ܫܡܫ̈ܐ ܕܝܗ ܓܘ ܕܗܝ ܡܬܘ، ܗܘ ܩܫܐ ܕܗܝ ܡܬܐ. ܐܝܓܗ ܚܕ ܬܪܝ ܠܝܠܘ̈ܬܐ ܕܡܝܟܐ ܓܘ ܒܝܬܗ، ܐܝܓܗ ܓܢܗ ܕܝܗ ܩܝܡܐ ܝܗܘܐ ܒܓܘܓܐ ܓܘ ܫܢܬܗ، ܐܝܢܐ ܗܘ ܛܠܝܐ ܝܥܢܝ. ܐܝܢܐ ܠܐ ܝܗܘܐ ܛܠܝܐ، ܝܥܢܝ ܩܕ ܒܥܝܐ ܩܕ ܒܟܬܗ ܝܕܥܐ ܩܕ ܐܗܐ ܫܘܠܐ ܥܒܕܐ ܝܠܗ. ܒܟܬܗ ܒܩܝܡܐ ܐܡܪܐ ܐܝܟܐ ܝܘܬ ܒܫܚܬ ܩܕ ܡܝܟܐ ܘܓܘ ܫܢܬܘܟ ܒܓܘܓܐ. خلاصة، ܐܬܐ ܠܗ ܓܘ ܦܠܓܐ ܕܫܒܬܐ ܚܕ ܝܘܡܐ، ܗܘ ܝܘܡܐ ܫܡܫܐ ܒܠܘ ܠܒܠ ܗܘܐ ܠܗܘܢ ܥܪ̈ܒܐ ܩܐ ܡܪܝܐ. ܬܡܐ ܚܕ ܩܫܐ ܙܐ ܠܒܠ ܗܘܐ ܠܗܘܢ. ܟܠ ܚܕ ܐܢ ܐܦܠ ܗܘܐ ܢܘܒܗ ܓܪܓ ܥܪ̈ܒܐ ܠܒܠ ܠܗܘܢ ܡܪܝܐ. ܩܐ ܡܪܥܝܬܐ، ܠܐ ܕܒܩܝ ܗܘܐ ܪܥܝܐ ܢܘܟܪܝܐ. ܐܝܓܗ، ܐܗܐ ܗܘ ܝܘܡܐ، ܚܕ ܝܘܡܐ ܩܕܡܬܐ ܓܠܕܐ، ܘܒܐܘܪܚܗ ܚܕ ܦܠܝܛ ܠܗ ܡܢ ܒܝܬܐ، ܝܥܢܝ ܓܢܕܝ ܗܘܐ ܕܠܐ ܐܝܟ ܕܡܝܟܐ ܕܡܝܟܐ، ܝܥܢܝ، ܐܝܢܐ ܗܘ ܦܠܝܛܐ ܗܘܐ ܕܘܙ. ܘܒܐܘܪܚܗ ܚܕܟܐ ܐܩܠܗ ܩܝܬܐ ܗܘܐ ܠܬܢܝܟܐ ܫܘܠܐ ܚܕ ܩܠܐ ܗܘܐ، ܩܕ ܒܟܬܗ ܪܫܐ. ܐܝܓܗ ܦܝܫܐ ܝܠܗ ܬܡܐ، ܩܡ ܥܘܡܪܐ ܟܠܐ ܠܗ ܘܥܘܡܪܐ ܝܠܗ ܪܘܡܬܐ، ܪܡܬܐ ܝܠܗ. ܐܝܓܗ ܫܡܫܐ ܗܘܐ ܠܗ ܐܢ ܥܪ̈ܒܐ ܠܒܘܠܐ، ܐܝܓܗ ܐܗܐ ܟܠܝܐ ܝܠܗ ܬܡܐ ܩܫܐ ܥܠܘܠ ܗܕܟܐ ܒܪܝܙܐ، 2 ܡܬܪ̈ܐ ܩܫܐ، ܘܐܬ ܥܪ̈ܒܐ ܠܒܘܠܐ ܝܠܗ ܫܡܫܐ ܒܠܘ ܩܕ ܩܐ ܡܪܝܐ، ܥܪ̈ܒܐ ܕܡܬܐ، ܝܠܗ ܡܢ ܐܠܬܚ، ܝܥܢܝ، ܚܕ، مثلا 10 ܡܬܪ̈ܐ ܒܘܫ ܐܠܬܚ ܝܠܗ ܡܢܗ، ܗܕܟܐ ܐܠܬܚ، ܠܕܗܝ ܓܪܓܬܐ، ܪܘܡܬܐ. ܐܝܓܗ ܒܣ، ܫܡܫܐ ܒܚܙܝܐ ܝܠܗ ܩܫܐ ܕܘܠܗ ܟܠܝܐ ܬܡܐ، ܗܕܟܐ ܩܡ ܕܦܢܐ ܕܥܘܡܪܐ ܘܐܝܕܗ، ܐܗܐ ܐܝܕܗ ܕܝܡܝܢܐ، ܚܕ ܒܚܕ ܠܒܘܠ ܠܗ ܗܕܟܐ ܘܚܪܬܐ ܡܕܘܪ ܠܗ. ܠܒܘܠ ܠܗ ܗܕܟܐ، ܗܘ ܒܚܫܒܐ ܝܠܗ ܒܩܪܝܐ ܝܠܗ ܩܐ ܫܡܫܐ. ܐܝܓܗ ܫܡܫܐ ܙܐ ܡܘܪܚܛ ܠܗ ܫܩܠ ܠܗ ܓܠܕܐ، ܘܥܓܒ ܠܗ ܕܪܒܝ ܩܫܐ ܩܡܘ ܡܕܣ ܠܐ ܝܠܗ ܚܘܫܝܒܐ. ܡܘ ܥܒܕ ܠܗ ܬܡܐ ܚܠܨ، ܚܫ ܠܗ ܩܕ ܩܘܪܒܢܗ، ܐܝܬ ܗܘ ܩܕ ܡܪܚܘܛܐ ܗܘܐ ܠܗ ܬܡܐ ܥܠܘܠ ܩܕ ܐܝܕܐ ܕܩܫܐ ܒܪܫ ܚܠܬܟܐ، ܒܥܐ ܠܗ ܩܕ ܐܝܕܐ ܕܩܫܐ ܢܫܩ ܠܗ، ܐܝܓܗ ܚܕ ܟܦܘܠܐ ܓܘ ܦܬܗ. ܐܝܓܗ ܫܡܫܐ ܗܘܐ ܠܗ ܬܢܘܝܐ، ܥܓܒ ܠܗ، ܗܘܐ ܠܗ ܬܢܘܝܐ ܩܐ ܩܫܐ، ܪܒܝ ܩܫܐ ܡܚܝ ܠܝ ܚܕ ܐܚܪܢܐ ܠܐ ܦܬܐ ܐܚܪܬܐ، ܐܝܓܗ ܝܗܘܐ ܡܕܘܪܐ ܐܝܕܗ ܗܕܟܐ. ܘܗܠ ܗܕܟܐ ܟܡܐ ܠܟܦܘܠܐ ܒܟܬܗ ܐܚܪܢܐ ܐܬܐ ܠܗ ܡܪܚܘܛܐ ܝܕܥ ܠܗ ܩܕ ܐܗܐ ܕܘܠܗ ܓܘ ܫܢܬܗ ܓܘܝܓܐ، ܝܥܢܝ، ܦܣܚ ܠܗ ܡܪܫ ܠܗ ܩܫܐ، ܩܫܐ، ܩܫܐ ܪܘܫ. ܩܡܘ ܗܕܟܐ ܟܦܘܠܐ ܡܚܝܬ ܩܐ ܫܡܫܐ، ܚܪܬܐ ܝܥܢܝ ܥܝܢܘܗ ܦܬܝܚܐ ܝܠܗ ܩܫܐ، ܐܡܪܗ ܐܘܐ ܦܚܠ ܠܝ ܫܡܫܐ. ܐܡܪܗ ܗܝ ܐܢܐ ܒܣ ܓܘ ܫܢܬܘܟ ܝܬ ܗܘܐ ܪܒܝ، ܐܡܪܗ ܗܐ، ܓܘ ܫܢܬܝ ܝܢ ܗܘܐ، ܐܢ ܟܡܐ ܥܕܢܬ̈ܐ ܗܕܟܐ ܓܘ ܫܢܬܝ ܒܩܝܡܐ ܒܓܘܓܐ ܝܢ. ܐܝܓܗ ܐܚܪܢܐ، ܛܠܒ ܠܗ، ܢܫܩ ܠܗ ܩܐ ܫܡܫܐ، ܛܠܒ ܠܗ ܡܚܠܝܬܐ ܩܕ ܐܢܐ ܟܦܘܠܐ، ܟܡܐ ܟܦܘܠܐ ܡܚܐ ܠܗ ܩܐ ܫܡܫܐ، ܐܝܓܗ ܫܡܫܐ ܒܡܥܢܝܐ ܝܥܢܝ ܩܕ، ܝܥܢܝ ܠܐܘܪܚܐ ܕܡܫܝܚܐ ܝܠܗ ܒܘܫ ܙܘܕܐ ܡܢ ܩܫܐ، ܐܡܪܐ ܕܡܚܝ ܠܝ ܚܕ ܐܚܪܢܐ ܠܐ ܦܬܐ ܐܚܪܬܐ. ܗܠ ܕܡܚܝ ܠܝ ܠܐ ܦܬܐ ܐܚܪܬܐ ܩܫܐ. ܝܥܢܝ ܩܫܐ ܠܐ ܝܠܗ ܚܕ ܠܐܘܪܚܐ ܕܡܫܝܚܐ، ܐܗܐ ܒܘܫ ܙܘܕܐ ܠܐܘܪܚܐ ܕܡܫܝܚܐ ܝܠܗ. ܠܐ ܝܗܘܐ ܝܕܝܥܐ ܩܕ ܩܫܐ ܐܝܐ ܛܠܬܐ ܝܠܗ. ܐܝܓܗ ܒܬܪ ܕܫܡܫܐ ܕܥܪܗ ܩܕ ܥܪܒܗ ܠܒܠ ܠܗ ܘܩܫܐ ܕܥܪܗ ܩܐ ܒܝܬܐ ܡܢ ܒܟܬܗ، ܒܟܬܗ ܐܡܪܐ ܪܒܝ ܒܚܙܝܐ ܝܘܬ، ܝܐ ܩܫܐ ܡܘ ܥܒܕܬ؟ ܐܢܐ ܥܕܢܬ̈ܐ ܝܥܢܝ ܗܠ ܒܪܫܐ ܝܬ ܗܕܟܐ ܓܘ ܫܢܬܘܟ ܒܓܘܓܐ ܝܬ. ܠܐ ܝܠܗ ܨܦܝܝ ܫܘܠܐ، ܚܙܐ ܠܘܟ ܡܘ ܥܒܕ ܠܘܟ ܐܕܝܘܡ. ܐܡܪܗ ܒܟܬܐ ܫܬܘܩ. ܐܡܪܗ ܩܡܘ ܫܬܩܢ؟ ܐܡܪܗ ܫܬܘܩ، ܐܢܐ ܓܢܝ ܐܗܐ ܡܢܕܝ ܥܒܝܕܢ. ܐܢܐ ܠܐ ܓܘ ܒܝܬܐ ܐܢܐ ܥܒܝܕܢ ܘܩܕ ܗܡܢܬ ܘܩܕ ܐܢܐ ܒܓܘܓܐ ܝܘܢ ܓܘ ܫܢܬܐ، ܒܥܝܢ ܘܩܕ ܚܕ ܫܡܫܐ ܡܚܢ ܗܘܐ ܠܗ. ܗܕܟܐ ܩܫܐ ܐܡܪܗ ܒܟܬܐ ܫܬܘܩ. ܐܗܐ ܟܠܗ ܝܠܗ ܛܠܬܐ، ܐܢܐ ܐܢ ܬܪܝ ܓܗ̈ܐ ܓܘ ܒܝܬܐ ܫܘܠܐ ܥܒܝܕܘܢ، ܝܥܢܝ ܐܢܝ ܙܐ ܩܕ ܐܬ ܗܡܢܬ ܩܕ ܐܢܐ ܒܓܘܓܐ ܝܘܢ ܒܩܝܡܐ ܝܘܢ ܘܐܢܐ ܓܘ ܫܢܬܝ ܒܓܘܓܐ ܝܘܢ. ܩܕ ܐܗܐ ܫܘܠܐ ܫܡܫܐ ܡܚܢ ܗܘܐ ܠܗ، ܐܬܪ ܡܚܐ ܟܦܘܠܐ ܡܚܢ ܗܘܐ ܠܗ ܫܡܫܐ. ܐܡܪܗ ܩܡܘ؟ ܒܝܬ ܡܚܬ ܫܡܫܐ، ܐܡܪܗ ܐܙܠ ܓܘ ܩܢܟܐ ܓܕ ܕܘܪܚ ܠܗ ܦܪܕܐ ܚܕ ܓܗܐ، ܐܗܐ ܟܐ ܗܘܐ ܪܒܐ ܪܚܘܛܐ ܒܓܘܓܐ، ܓܘ ܕܗܝ ܩܢܟܐ ܟܡܐ ܓܗ̈ܐ ܐܢܐ ܬܘܪܩܠܢ ܢܦܝܠܢ. ܩܐ ܕܐܗܐ ܚܨܝ ܗܘܐ ܡܪܥܝܐ، ܕܪܢܝ ܟܐ ܗܘܐ ܡܪܥܝܐ. ܡܢ ܕܐܗܐ ܫܡܫܐ ܓܗܐ مجرم، ܐܚܪܢܐ ܩܡ ܐܢܫ̈ܐ ܠܐ ܗܘܝܐ. ܓܗܐ ܐܗܐ ܒܘܫ ܨܦܝܝ ܡܗܢܐ ܗܘܐ، ܝܥܢܝ ܒܓܘܓܐ ܝܘܢ ܓܘ ܫܢܬܝ، ܘܐܢܐ ܠܐ ܡܕܥܝܐ ܡܘ ܥܒܕܢ ܐܝܕܝ ܗܕܟܐ. ܐܡܪܗ ܚܕ ܐܫܐ ܡܘ ܥܒܝܕܬ ܒܪܝܫܗ. ܚܕ ܓܗܐ ܡܠܐ ܦܠܛܐ ܝܠܗ ܡܢ ܥܠܘܠܬܐ ܒܢܡܬܝ، ܚܕ ܓܗܐ ܡܠܐ ܒܢܡܬܝ ܒܓܘܓܐ ܝܠܗ ܦܠܛܐ ܝܠܗ ܡܢ ܒܝܬܗ، ܘܓܘ ܥܠܘܠܐ ܝܠܗ، ܚܕ ܐܢܫܐ ܐܬܐ ܠܗ ܕܘܣ ܟܠܐ ܠܗ ܓܘ ܦܬܐ ܕܡܠܐ ܘܡܚܐ ܠܗ ܚܕ ܟܦܘܠܐ ܓܘܪܐ ܓܘ ܦܬܗ. ܡܠܐ ܐܡܪܗ ܡܐ ܐܡܘ ܝܠܗ ܕܒܝܩܐ ܠܗ ܚܪܚܪܬܐ ܕܗܘ ܐܢܫܐ، ܐܡܪܗ ܩܡܘ ܡܚܐ ܠܘܟ ܩܬܝ؟ ܐܡܪܗ ܐܝ ܡܚܠܝܬܐ، ܡܚܠܝܬܐ، ܐܢܐ ܚܠܛܐ ܡܚܝ ܠܝ ܩܬܘܟ. ܐܡܪܗ ܐܝ ܠܐ ܦܠܚܐ. ܬܐ ܕܒܝܩܐ ܠܗ ܚܪܚܪܬܐ ܠܘܒܠ ܠܗܘܢ ܟܣ ܕܗܝ ܕܝܢܐ ܐܬܐ ܠܗ ܓܘ ܕܗܝ ܡܬܐ. ܐܝܓܗ ܗܘ ܕܝܢܐ ܙܐ ܐܡܪܗ ܪܒܐ ܨܦܝܝ ܐܚܪܢܐ، ܐܘܪܚܐ ܒܘܫ ܙܘܕܐ ܐܗܐ ܝܠܗ ܩܕ ܐܬܢ ܐܕܝܐ ܠܐܟܐ ܓܘ ܕܐܗܐ ܒܝܬ ܕܝܢܐ ܠܐܟܐ ܡܚܝ ܚܕ ܟܦܘܠܐ ܩܐ ܕܗܘ ܐܢܫܐ. ܩܐ ܡܠܐ ܐܡܪܗ ܠܐ، ܠܐ، ܠܐ ܡܠܝܢܬܢ، ܠܐ ܡܚܢ ܚܕ ܟܦܘܠܐ، ܐܢܐ ܓܪܓ ܐܗܐ جريمة ܝܗܒܠ ܠܗ. خلاص، ܗܕܐ ܥܒܕ ܠܗ، ܐܡܪܗ ܚܕ ܕܗܒܐ ܒܝܗܒܠ ܠܘܟ. ܟܐ ܗܘ ܐܢܫܐ ܐܡܪܗ ܐܢܐ ܕܗܒܐ ܠܝܬ ܡܢ ܝܕܝ، ܡܘܕܝ ܐܡܪܗ ܚܘܫ ܠܒܝܬܐ ܡܝ ܕܗܒܐ. ܐܡܪܗ ܒܣ ܒܥܝ ܒܣܦܘܪܘܢ ܠܐܟܐ ܐܙܠܢ ܒܝܬܐ، ܚܝܫ ܠܒܝܬܐ، ܗܘ ܐܚܪܢܐ ܨܕܝܩ ܩܕܡܬܐ، ܗܘ ܬܫܥܐ ܩܕܡܬܐ ܝܠܗ، ܗܠ 4 ܣܦܝܪܢܐ ܠܝܬ، ܐܢܫܐ ܠܐ ܝܠܗ ܒܐܬܝܐ. ܝܥܢܝ ܩܕ ܦܪܥ ܩܕ ܛܝܡܐ ܕܗܘ ܟܦܘܠܐ ܕܝܠܗ ܚܝܠܐ ܡܠܐ، ܕܝܠܗ ܡܚܝܠܐ ܡܠܐ ܐܚܪܢܐ ܠܐ ܐܬܐ ܠܗ ܐܢܫܐ ܗܠܐ. ܗܝܓܗ ܡܠܐ ܙܐ ܟܪܒ ܠܗ ܩܡ ܠܗ ܩܐ ܕܗܘ ܕܝܢܐ ܡܚܝ ܠܗ ܚܕ ܟܦܘܠܐ ܩܘܝܐ، ܐܡܪܗ ܗܘ ܕܗܒܐ ܕܡܝܬ ܠܗ، ܕܡܝܬ ܠܗ، ܗܘ ܝܠܗ ܦܪܥܬܐ ܩܐ ܕܐܗܐ ܟܦܘܠܐ ܕܡܚܝ ܠܗ ܩܬܗ. ܚܕ ܐܚܪܬܐ ܡܠܐ ܒܢܡܬܝ، ܐܡܪܚ ܡܠܐ ܠܐ ܟܗܢܐ. ܚܢܝܡܘ ܐܡܪܗ، ܘܐܝ ܐܢܐ ܪܒܐ ܕܘܢ ܡܪܝܥܬܐ ܟܐܦܝ ܠܐ ܝܠܗ ܨܦܝܝ، ܗܘ ܙܐ ܦܠܛ ܠܗ ܡܢ ܒܝܬܐ ܓܠܕܐ ܐܡܪܗ ܒܬ ܐܙܠܢ ܐܕܝܐ ܒܩܪܢ حكيم دكتور. ܩܕ ܦܠܛܐ ܡܢ ܒܝܬܐ ܘܫܘܠܐ ܡܢ ܦܢܓܪܐ ܩܪܐ ܠܗ ܩܬܗ ܐܡܪܗ ܡܠܐ، ܡܠܐ ܠܐ ܚܘܫ ܐܚܪܢܐ. ܐܡܪܗ ܗܐ ܡܘ ܗܘܐ ܠܗ؟ ܐܡܪܗ ܐܕܝܐ ܨܦܝܝ ܗܘܐ ܠܝ ܐܚܪܢܐ. ܟܐܦܝ ܨܦܝܝ ܝܠܗ ܬܐ ܕܘܪ. ܗܘ ܐܚܪܢܐ ܗܘ ܠܐ ܕܪܗ ܚܫ ܠܗ، ܗܠ ܚܫ ܠܗ ܟܣ ܕܗܘ حكيم، ܩܐ ܕܗܘ دكتور ܐܡܪܗ، دكتور ܝܬ ܡܘ ܝܠܗ؟ ܡܢ ܡܘ ܝܠܗ؟ ܒܟܬܝ ܗܕܟܐ ܗܘܐ ܡܪܝܥ ܠܗ ܘܗܕܟܐ ܗܘܐ ܠܗ ܘܗܕܟܐ ܫܘܠܐ ܗܘܐ ܠܗ ܘܡܒܬܪ ܚܕܟܐ ܩܕ ܦܠܛܢ ܘܒܐܬܝܐ ܝܘܢ ܠܐܟܐ ܐܡܪܗ ܐܢܐ ܟܐܦܝ ܨܦܝܝ ܝܠܗ، ܠܐ ܝܘܢ ܣܢܝܩܬܐ ܠدكتور ܐܚܪܢܐ. ܐܡܪܗ ܨܦܝܝ، ܪܒܐ ܨܦܝܝ ܝܠܗ، ܒܟܬܘܟ ܗܘܝܬܐ ܝܠܗ ܨܦܝܝ. ܠܐ ܝܠܗ ܣܢܝܩܬܐ ܠدكتور. ܐܡܪܗ ܐܗܐ ܡܢܕܝ ܐܢܐ ܐܬܐ ܠܝ ܐܡܪܢ ܩܕ ܠܐ ܝܘܚ ܣܢܝܩܐ ܐܚܪܢܐ ܕܐܬܬ. ܗܝܓܗ ܒܢܡܬܝ ܐܢܐ ܐܢܐ ܐܡܪܢ ܩܕ ܝܥܢܝ، ܚܕܟܐ ܦܠܛܚ ܡܢ ܕܐܝܐ ܩܨܬ ܕܗܡܫܐ ܒܬ ܐܘܡܬܐ، ܒܬ ܚܡܠܝܬܘܢ ܡܢܕܝܢ̈ܐ ܐܚܪ̈ܢܐ. ܗܠܒܬ ܠܡܥܢܝܐ ܐܢܐ ܒܢܡܬܝ ܐܚܪܢܐ، ܐܚܪܢܐ ܒܢܡܬܝ ܐܢܐ ܐܡܪܢ ܩܕ ܗܘܝ ܚܕ ܡܢܕܝ ܦܪܝܫܐ ܕܥܒܪܝܬܘܢ ܓܘܗ، ܬܚܡܢܝܬܘܢ. ܐܚܪܢܐ ܚܕܝܐ ܦܨܝܚܐ ܗܘܝܬܘܢ ܒܢܡܬܝ، ܚܕܝܪܝܬܘܢ ܙܡܪܝ ܥܡܘܟܘܢ، ܘܗܠ ܚܘܪܙܐ ܒܬ ܗܠ ܒܫܝܢܐ ܘܫܠܡܐ ܘܦܘܫܘܢ ܒܫܝܢܐ.